ଆସେ ମାଉସୀ ଘରକୁ ଯିବା ଆସେ। ଆଲୋ ମାଉସୀ ଘର ଦେଖିବେ ତାଙ୍କ ଘରେ କେତେ ବଡ ବଡ କଦଳୀ ଦେଖିବେ। ଆଲୋ ବାପଲୋ କେତେ କଦଳୀ ଭାଙ୍ଗି ହେଇଛି ସେ କେତେବେଳେ କହିବ ଗୋଟେ ଦେମି। ଆଲୋ ଫୁଲ ଆଜି ପଲଥିରେ ନେଇକି ଯିବା ହେଲା ଚାଲ। ହେଲୋ ମାଉସୀ ଘର ମାଉସୀ ଘର କେତେ ବଡ କଣ ମାଉସୀ ଜର କେତେବେଳେ ଆଇଲୁ ଆଲୋ ରହ ବା ତୁ ରହ ଟିକେ ମୁଁ ଆସେ। ଆଲୋ ବୋଉ ଆଗରୁ ଆସିଲେ ବୋଉ ଏଠି କରନି ଯିବା ଆମ ଘରେ ବରା ଛାଣି ଖାଇବା ହେଲା ଖାଇବା ଦେଖାନି लो बाप लो से उकुड़ तो ता मुंडर बसा बांधी चंदी आरे क्लिप राइट कोन केंची तू आने पुरी थी हेलो हाउ हाउ तू कोन तो मा आसीने पर गुटे ब्याग पके दो कोन किछि नाही तमरो हाउ दाई हाउ ना ना गिरी चाहि पठै देबो हम घर को जाउ अरे घर आउ नो ना देबो चल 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 दाई मु जाउतिलो काली के लुगड़ा के ना गेला लो